ܩܡ ܬܠܬ ܫܢ̈ܐ ܘܐܬܐ، ܕܫܢܢ ܓܘ ܕܐܝ ܣܦܝܬܐ، ܓܘ ܕܐܝ تقليد، ܓܘ ܕܟܠ ܥܐܕܐ ܡܪܝܡܝܐ، ܟܐ ܥܒܕܚ ܚܕ تطواف، ܚܕ زياح ܛܠܐ ܕܝܡܢ ܡܪܝܡ، ܘܟܐ ܫܩܠܚ ܐܝ ܥܐܕܐ بالنسبة ܛܠܢ ܬܕ ܗܘܐ عنوان ܕܐܝ رياضة ܕܝܘܚ ܟܐ ܥܒܕܚ ܠܗ. ܘܗܕܟ ܗܡ ܡܫܘܪܐ ܠܢ ܐܕܝܘܡ ܕܝܠܗ ܠܝܠܐ ܕܥܐܕܐ ܕܫܘܢܝܐ ܕܡܪܬܝ ܡܪܝܡ ܒܬܘܠܬܐ ܕܫܡܝܐ، ܒܦܓܪܐ ܘܓܢܐ. ܬܕ ܐܝ ܩܕܡܝܬܐ ܕܡܙܝܚܚ تمثال ܕܡܪܬܝ ܡܪܝܡ ܓܘ ܕܟܪܡܠܫ، ܬܕ ܡܒܪܟܐ ܟܪܡܠܫ ܒܓܘ ܕܐܬܝܬܐ ܕܡܪܝܡ ܠܟܠ ܒܬ̈ܐ ܕܝܗ ܘشوارع ܘܠܐܢܫ̈ܐ ܕܝܗ. ܒܚܩܘܬܐ ܚܕ شعور كبير ܒܣܝܡܐ ܝܗܘܐ، ܐܚܢܝ ܒܚܕܪܐ ܘܒܚܙܝܐ ܐܢܫ̈ܐ ܟܠܝܗܝ، ܐܘ ܕܠܐ ܗܘܐ ܠܗ ܒܕ ܐܬܐ ܡܢ ܒܝܬܗ ܟܐ ܢܛܪ ܗܘܐ، ܒܓܘ ܕܟܠ ܐܟܠܬܐ ܕܓܡ، ܬܕ ܡܩܕܡ ܗܡ ܚܕ ܡܢܕܝ، ܚܕ نظرة، ܬܐ ܚܛܪ ܐܝ زيارة ܕܐܝ ܝܡܐ، ܝܡܐ ܕܟܠ ܟܡ ܕܪܚ ܠܫܡܗ. ܘܗܕܟ ܗܡ ܒܐܝ مناسبة ܒܥܐ ܠܢ ܬܕ ܡܦܬܬܚܚ ܐܝ مغارة ܕܝܠܗ ܠܒܬܪܝ، ܕܟܡ ܕܪܚ ܠܗ ܗܡ ܫܡܗ ܝܡܐ ܕܟܠ، ܬܕ ܗܘܝܐ ܐܝܢܐ ܚܕ ܬܘܚܪܘܢܐ ܚܠܘܝܐ، ܩܛܥܢ ܐܝ زياحة، ܘܐܢ ܐܠܗܐ ܕܟܡ ܝܗܒܠ ܠܢ ܚܝܠܐ ܘܩܘܬܐ، ܒܓܘ ܕܟܠ ܥܐܕܐ ܡܪܝܡܝܐ، ܟܠ ܫܢܬܐ، ܙܝܠ ܠܢ ܥܒܕܚ ܐܝ تطواف ܬܕ ܡܫܪܟܚ ܒܓܘܗ ܥܡܐ ܕܝܢ، لأنه ܥܕܬܐ ܓܠܙܡܐ ܬܕ ܦܠܛܐ ܠشوارع، ܠܙܩܩܝܬ̈ܐ، ܠܐܠܘܠܐ، ܬܕ ܗܡ ܐܝ ܡܡܛܐ ܬܢܝܬܐ ܕܐܠܗܐ ܠܐ ܒܣ ܗܘܝܐ ܒܓܘ ܕܚܕ بناية ܡܢ ܐܪܒܥܐ ܓܘܕܢ̈ܐ. واجب ܝܠܗ ܥܕܬܐ ܕܝܘܡܐ ܕܡܦܟܪܐ ܒܓܘ ܕܐܝ ܫܠܝܚܘܬܐ، ܬܕ ܗܡ ܐܝ ܕܡܙܝܚܐ ܒܓܘ ܕܟܠ ܐܝܩܪܐ ܩܕܝܫܐ ܕܝܗ ܘܡܢܗ ܝܘܪܫܝ، ܝܡܐ ܕܟܠ، ܩܕܝܫܬܐ ܕܩܕܝܫ̈ܐ ܟܠܝܗܝ، ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܥܐܕܐ ܕܫܘܢܝܐ ܕܡܪܝܡ ܚܕ ܥܐܕܐ كبيرة ܪܒܐ ܝܠܗ، لأنه ܠܝܬ علاقة ܒܣ ܒܓܘ ܕܚܝ̈ܐ ܐܘ ܐܢܫ̈ܐ ܒܚܝ̈ܐ، ܐܠܐ ܗܡ ܐܢܫ̈ܐ ܡܝ̈ܬܐ. ܟܡܐ ܕܟܝܪܢ ܐܝ ܩܕܡܝܬܐ ܐܚܢܝ ܕܝܘܚ ܒܚܝ̈ܐ، ܕܐܟܝ ܕܡܪܝܡ ܕܫܩܠ ܠܗ ܐܝ حظوة ܐܝܒܢ ܕܐܡܪܚ، ܐܝ ܛܒܘܬܐ، ܒܓܘ ܕܩܕܝܫܘܬܐ ܐܠܗܐ ܟܡ ܫܢܐ ܠܗ ܡܢ ܡܘܬܐ ܠܚܝ̈ܐ ܒܓܘ ܕܦܓܪܐ ܘܓܢܐ. ܗܕܟ ܗܡ ܐܚܢܝ ܟܡ ܫܗܚ ܒܓܘ ܕܚܝ̈ܐ ܕܝܢ ܬܕ ܦܠܚܚ ܒܓܘ ܕܢܙܝܦܘܬܐ، ܬܕ ܗܘܚ ܕܝܓܗ ܕܡܪܝܡ. بالنسبة ܛܠܐ ܕܥܢܝܕܐ ܕܝܢ ܗܡ ܟܐ ܛܠܒܚ ܛܠܝܗܝ ܫܘܒܩܢܐ ܘܚܘܣܝܐ ܒܓܘ ܕܡܠܟܘܬܐ ܕܫܡܝܐ، ܒܝܬ ܒܓܘ ܕܐܕܐ ܝܘܡܐ بالذات ܕܫܘܢܝܐ، ܡܪܝܡ ܕܝܠܗ ܒܬܪܥܐ ܕܫܡܝܐ، حسب ما ܕܟܐ ܐܡܪܐ liturgy ܕܝܢ ܘܛܟܣܐ ܕܝܢ ܡܕܢܚܝܐ، ܐܝܢ ܟܡ ܫܢܝܐ ܠܗ ܟܠ ܓܢܬ̈ܐ ܕܥܢܝܕܐ ܕܝܢ ܡܢ ܡܘܬܐ ܠܕܚܝ̈ܐ. ܐܘܢ ܚܕ ܥܐܕܐ ܕܐܟܝ ܕܐܡܝܪܝ ܛܠܘܟ ܒܚܝ̈ܐ ܘܡܝ̈ܬܐ ܝܠܗ، ܡܣܒܒ ܐܝ ܡܢܕܝ ܟܐ ܫܩܠ أهمية ܛܠܗ. ܚܘܪܐ ܐܦܣܩܘܦܐ ܐܕܝ ܒܒܟܐ، ܫܝܘܢܐ ܕܥܕܬܐ ܕܡܪܝ ܐܕܝ ܫܠܝܚܐ ܒܓܘ ܕܟܪܡܠܫ.